ບາຍດີ. ນີ້ ອາຍຸປັດຈຸບັນຈັກປີ? 61. 61 61 ປີເນາະ. ບໍ່ນຶກບໍ່ຝັນວ່າເຂົາຊິມາໄດ້ຈັ່ງໃດ ເພາະວ່າທາງການໄປການມາກໍລຳບາກສຸດໆ. ກາບສະບາຍດີເບິດສູ່ຄູ່ສູ່ຄົນ ທຸກຈາທຸກມຸມທີ່ໜ້າຮັກທຸກທ່ານ. ສຳລັບວັນນີ້ຂ້ອຍກໍບໍ່ໄດ້ເຂົ້າປ່າ ຫຼືວ່າເຂົ້າໄຮ່ເນາະ ຍັງຢູ່ບ້ານຢູ່ເຮືອນນີ້ແຫຼະ. ເພາະວ່າວັນນີ້ກໍມີພີ່ນ້ອງຈາກຝັ່ງໄທ ເພິ່ນຈະເຂົ້າມາໝູ່ບ້ານເຮົາ ຫຼືວ່າມາພັກຢູ່ເຮືອນເຮົາເນາະ. ເພາະວ່າເຂົາເຈົ້າວ່າຢາກໄປທ່ຽວ ໄປເບິ່ງທຳມະຊາດຢູ່ບ້ານເຮົາ ແລະ ກ່ອນອື່ນໝົດເຮົາກໍຕ້ອງໄດ້ຈັດທີ່ນອນທີ່ຢູ່ເນາະ. ເຂົາເຈົ້າມາພັກມານອນຢູ່ເຮືອນເຮົາຄືນໜຶ່ງເນາະ. ເຮົາຊິຈັດບ່ອນເຂົາເຈົ້ານອນນີ້ແມ່ນຫ້ອງນ້ອງແຍກນອນອັນນີ້ເນາະ. ເຮົາຊິຈັດເຂົາເຈົ້ານອນຢູ່ນີ້ ແຕ່ວ່າໃນຫ້ອງອັນນີ້ນີ້ມັນບັນຈຸໄດ້ຄົນນອນປະມານສີ່ ຫຼືວ່າຫ້າຄົນເນາະ. ກາຍນັ້ນອາດຈະຄັບແດ່. ຖ້າວ່າເຂົາເຈົ້າມາຫຼາຍຄົນ ເຮົາກໍຊິຈັດທີ່ນອນຢູ່ນີ້ອີກເນາະ ເບື້ອງຕໍ່ໜ້າຫ້ອງຂອງນ້ອງຊາຍນີ້ເນາະ. ແລະ ເຮົາຊິບໍ່ເວົ້າຫຼາຍຢ່າຫ່າງ ໄປໃຫ້ທຸກຄົນຕິດຕາມເບິ່ງຕິດຕາມຊົມເນາະ ເຂົາເຈົ້າຈະມາຮອດບ້ານເຮົາຈັກໂມງເນາະ. ເພາະວ່າເຮົາກໍໄດ້ຕິດຕໍ່ນຳເຂົາເຈົ້າມື້ວານນີ້ແລ້ວເນາະ ວ່າວັນນີ້ເຂົາຈະມາຮອດປະມານ 11 ໂມງ 12 ໂມງ ປະມານນັ້ນເນາະ. ຖ້າວ່າລົດບໍ່ເພບໍ່ພັງກໍໜ້າຈະຮອດ. ອັນນີ້ແມ່ນເສື່ອປູທີ່ນ້ອງແຍກນອນ ແຕ່ວ່າຜ້າຫົ່ມ ຫຼືວ່າໝອນທີ່ນ້ອງແຍກນອນນີ້ ເຮົາເອົາອອກເບິດເນາະ. ເຮົາອະນາໄມຮຽບຮ້ອຍ. ຊິເອົາເສື່ອປູອີກຜືນໜຶ່ງມາປູເບື້ອງນີ້ ເພາະວ່າເສື່ອປູນີ້ມັນບໍ່ພໍ. ໂອ້ ເອົາເສື່ອປູສອງຜືນນີ້ມັນເຫຼືອອີກ ນີ້ ມັນເຫຼືອທາງນີ້ ກະຢ່າ ມັນເຫຼືອທາງນີ້ ບໍ່ເປັນຫຍັງ. ຖ້າວ່າຊ່ວງໜ້າໜາວນີ້ນອນໄດ້ຫົກຄົນພໍດີ ນອນອຸ່ນ, ແຕ່ວ່າຊ່ວງໜ້າຮ້ອນນີ້ຫ້າຄົນນອນພໍດີເລີຍ ຫ້ອງອັນນີ້. ນີ້ ສ່ວນນ້ອງແຍງນີ້ ຂ້ອຍໃຫ້ລາວໄປນອນນຳບ່າວຢູ ນອນເທິງຕຽງຫັ້ນ. ເອົາຜ້າຫົ່ມມາປູ. ແບບນີ້ ເບື້ອງນີ້ເຮົາຈະຕໍ່ອີກຜ້າຫົ່ມຜືນໜຶ່ງ. ເບື້ອງນີ້ນີ້ເຮົາຕ້ອງພັບຜ້າຫົ່ມ. ຄວາມຈິງນີ້ເບື້ອງນີ້ເຮົາບໍ່ປູກໍໄດ້ ເພາະວ່າເສື່ອປູໂຕນີ້ມັນນຸ້ມດີ ແຕ່ວ່າມັນຕ່ຳເນາະ ມັນຕ່ຳໜ້ອຍໜຶ່ງ ເຮົາກໍເລີຍປູໃຫ້ມັນສະເໝີກັບໜ້າໂຕນີ້ເນາະ. ຜ້າຫົ່ມທີ່ເຂົາເຈົ້າຫົ່ມເອົາ ຜ້າຫົ່ມຜືນໜາໆ ໄວ້ເບື້ອງຫົວນີ້. ອັນນີ້ຜ້າຫົ່ມໂຕໆ ສອງຜືນ. ມຸ້ງກໍມຸ້ງໂຕພື້ນໃໝ່ເນາະ ເຮົາຍັງບໍ່ທັນໃຊ້ມຸ້ງອັນນີ້ ມັນມີກິ່ນເນາະ ກິ່ນໄໝເນາະ. ສ່ວນໝອນນີ້ບໍ່ພໍເນາະ ໝອນມີແຕ່ສາມອັນ ກໍມີຢູ່ໝອນແບບວ່າເປິເປື້ອນ ເຮົາກໍບໍ່ຢາກໃຫ້ເຂົາເຈົ້າໃຊ້ເນາະ ໝອນທີ່ພໍ່ແມ່ໃຊ້. ອັນນີ້ໝອນທີ່ຄ່ອນຂ້າງສະອາດແລ້ວນະ ເຮົາເລືອກ ເຮົາກໍບໍ່ມີໝອນເນາະ. ສົບໝອນນີ້ມີຢູ່ ແຕ່ວ່າບໍ່ມີງິ້ວທີ່ເຮົາຈະຍັດໃສ່. ມຸ້ງເຮົາກໍກາງໄວ້ເລີຍ ເກາະໃສ່ຕະປູເບິ່ງນີ້ ຕະປູຫາກະຕອກໃໝ່ໆ ເມື່ອກີ້ ນ້ອງແຍກນອນຢູ່ນີ້ ນີ້ນ້ອງແຍກບໍ່ໄດ້ກາງມຸ້ງ ຄືນ້ອງຊາຍເບົາຍູບນອນຢູ່ນອກຫັ້ນ ຢູ່ເທິງຕຽງ ເພິ່ນບໍ່ໄດ້ກາງມຸ້ງ ເກາະເບິ່ງນີ້. ມຸ້ງອັນນີ້ກໍໃຫຍ່ຢູ່ເນາະ ມຸ້ງສະເພາະຄອບຄົວໃຊ້ເນາະ ເປັນມຸ້ງທີ່ໃຫຍ່. ເອົາເຂົ້າໄປໃນ ຈິກມຸ້ງເອົາ. ຮຽບຮ້ອຍ ເຮົາຈັດທີ່ນອນ ພໍດີຫ້າຄົນນອນອີ່ຫຼີຢູ່ນີ້. ມຸ້ງອັນນີ້ມັນກັນໄດ້ຝຸ່ນ ເບື້ອງເທິງນີ້ມັນ ອັນນັ້ນ ບໍ່ມີຮູ ມັນກັນຝຸ່ນໄດ້ດີຢູ່. ຖືວ່າສຳເລັດເນາະ ເຮົາກຽມໄວ້ບ່ອນນອນຂອງເຂົາເຈົ້າ. ມັນກໍຊິປິດເລີຍເນາະ ປິດໄວ້ບໍ່ໃຫ້ອັນນັ້ນ ນ້ອງແຍກເຂົ້າມາຫຼິ້ນ. ແຕ່ໜ້າກໍຈະບໍ່ເປັນຫຍັງເນາະ ນ້ອງແຍກກໍໃຫຍ່ແລ້ວ ເຮົາບອກລາວກໍຟັງຄວາມຢູ່. ຮຽບຮ້ອຍ. ເຮືອນຂອງເຮົາກໍມີສາມຫ້ອງເທົ່ານັ້ນເນາະ. ຫ້ອງນີ້ກໍເບົາຍືງນອນ ສ່ວນອີກຫ້ອງນັ້ນກໍຂ້ອຍອີກນອນ. ເບົາຍູບກໍນອນຢູ່ນີ້ ນີ້ໆ ຕຽງຢູ່ນີ້ ເພິ່ນນອນ ເພິ່ນບໍ່ໄດ້ກາງມຸ້ງເລີຍ ເພິ່ນນອນຢູ່ນີ້. ຖ້າວ່າເຂົາເຈົ້າມາຫຼາຍຄົນ ກໍແມ່ນນອນເບື້ອງນີ້ ນີ້ໆ ເບື້ອງນີ້ກໍຍັງກວ້າງຢູ່ ນີ້ ອັນນີ້ນີ້ຕູ້ໄວ້ເຄື່ອງຂອງຄົນຫວຽດ ເອົາມາໄວ້ຢູ່ນີ້. ເພິ່ນມາຂາຍໃຫ້ເຮົາ ແຕ່ວ່າເຮົາກໍບໍ່ຊື້ເນາະ ເພາະວ່າເອົາເຂົ້າໄປໃນຫ້ອງຫັ້ນ ມັນຄ່ອນຂ້າງຄັບແດ່ເນາະ ແອອັດ ກໍເລີຍປະໄວ້ຢູ່ນີ້. ເສື້ອປູກໍຍັງຜືນໜຶ່ງ ເຮົາໄວ້ຢູ່ນອກເນາະ. ສາດຢູ່ເທິງຫັ້ນ. ຕອນນີ້ກໍມີແຕ່ລໍຖ້າເຂົາເຈົ້າມາຮອດບ້ານ. ສ່ວນເລື່ອງເຂົ້າປາອາຫານ ເຮົາກໍບໍ່ໄດ້ຫຍັງຫັ້ນແຫຼະ. ເຮົາໄດ້ຫຍັງກໍກິນໄປຈັ່ງຊັ້ນຫັ້ນແຫຼະ ຕາມທີ່ເຮົາມີ. ເພາະວ່າຊ່ວງນີ້ໝູໄກ່ກໍຕາຍຫ່າເບິດແລ້ວ. ຖ້າວ່າໄກ່ຍັງບໍ່ຕາຍນີ້ ເຮົາກໍສາມາດຂ້າໄກ່ໃຫ້ເຂົາເຈົ້າກິນ. ຍອມເລີຍ ຕອນນີ້ບໍ່ມີຫຍັງເລີຍເນາະ. ສຳລັບສັດທີ່ເຮົາລ້ຽງໃນບ້ານກໍບໍ່ມີ ຕາຍເບິດແຫຼະ. ຈັກຊິຕ້ອນຮັບແບບໃດເລື່ອງເຂົ້າປາອາຫານ. ແຕ່ກະຕາມທີ່ຂ້ອຍເບິ່ງໃນປີກ່ອນໆ ມີອັນພີ່ໆຄົນໄທທີ່ມາຢາມຮອດບ້ານເຮົາຄືກັນ ເຂົາເຈົ້າກໍບໍ່ຄ່ອຍໄດ້ກິນເລື່ອງເຂົ້າປາອາຫານທີ່ເຮົາລ້ຽງ. ຂອງເຂົາເຈົ້າກໍມີເຂົ້າທີ່ເຂົາເຈົ້າເອົາມາກິນຢູ່ນີ້ ຫຼືວ່າຂອງກິນທີ່ເຂົາເຈົ້າເອົາມາຢູ່ນີ້. ແຕ່ບໍ່ຮູ້ວ່າພີ່ນ້ອງທີ່ມາຄັ້ງນີ້ເຂົາມີຫຼືບໍ່ເນາະ. ຖ້າວ່າບໍ່ມີກໍກິນຂອງເຮົານີ້ແຫຼະ ເຮົາກໍບໍ່ໄດ້ວ່າຫຍັງດອກ. ມາຢາມເຮືອນເຮົາ ເຮົາກໍຕ້ອງ ລ້ຽງໃຫ້ເຂົາເຈົ້າກິນ ເຖິງວ່າມັນອາດຈະບໍ່ແຊບກໍຕາມ ກໍກິນໄປຕາມເຮົາມີຫັ້ນແຫຼະເນາະ. ສະບາຍດີ ສະບາຍດີ ສະຫວັດດີ ສະຫວັດດີຄັບ ສະບາຍດີ ສະບາຍດີ ສະບາຍດີ. ໂອ້ ໄກເນາະ ໄກຫຼາຍ ເຕີບຢູ່. ສະບາຍດີ ສະບາຍດີ. ດຽວເອົາເຄື່ອງລົງກ່ອນ. ບໍ່ແມ່ນເພຍແກ່ ເອົາຟານມາພ້ອມນີ້ ຊິເຮັດກິນຢູ່ນີ້ບໍ່ ຫຼືຊິໄປເຮັດກິນຢູ່ບ້ານ? ເອົາວ່າຊິໄປບ້ານອູບິງ ໄປເບິ່ງບໍ່ງານ ງານບຸນ. ໄປ ເຄື່ອງເກັບໄວ້ຢູ່ນີ້ກໍໄດ້. ເອົາເລີຍ ກໍລັກໃຫ້ທັນເອົາໄປດານ. ດຽວເອົາໄວ້ຈັ່ງອັນ ເອົາໄປຢາຍກັນຕາມຫຼັງ. ອັນນີ້ອັນເຄື່ອງເສື້ອຜ້າ ມາແລ້ວຈັ່ງໄປຢາຍກັນເອົາ. ໃຫ້ຢູ່ໃນງານກໍໜ້າຈະມີຂາຍຢູ່ດອກ. ຊື້ໃນງານແລ້ວໄປແຈກໃນງານເລີຍກໍໄດ້. ຈາກນີ້ໄປງານໄກໄໝ? ກໍບໍ່ໄກ ບໍ່ໄກປານໃດ ບໍ່ໄກ 4 ຊົ່ວໂມງ. ຕົງສະພານນັ້ນແຫຼະ ຕົງສະພານນັ້ນແຫຼະ ແລ້ວກໍບ້ານຂົວນະ. ຊີ້ນເຮົາປີ້ງ. ມັນຍັງບໍ່ທັນແຫ້ງ. ຊີ້ນຟານກໍໜ້າຈະສຸກແລ້ວ ໃສ່ຜັກບົວລຽບຮ້ອຍ ມີແຕ່ປຸງອອກຢ່າງດຽວ. ສ່ວນຜັກອັນນີ້ແມ່ນເຮົາລວກເນາະ ລວກແລ້ວກະເຮັດແຈ່ວເນາະ. ຊີ້ນທີ່ເຮົາປີ້ງສຸກພໍດີ. ໃສ່ສອງຖ້ວຍ. ແຈ່ວກໍສອງຖ້ວຍ ເພາະວ່າເຮົາຈະເຮັດເປັນສອງພາ. ໃສ່ສອງພາມັນຈຶ່ງບໍ່ຂັບກັນ. ໃສ່ຕິບເລີຍ. ມີແຕ່ຊິຍໍພາເຂົ້ານີ້ຂຶ້ນໄປຢູ່ເທິງເຮືອນ ເທິງເຮືອນໃຫຍ່. ແຖວໃສ່ກະເປົາ ເລີ່ມ ເຫັນຢູ່ບໍ່? ຄືບໍ່ເຫັນນະຄູວະ? ໂອ້ຍ ບໍ່ໄດ້ມານຳ. ຂຶ້ນມາ ຂຶ້ນມາ ໄປ ກິນເຂົ້າ ກິນເຂົ້າ ຂຶ້ນມາກິນເຂົ້າ ກິນເຂົ້າ ບໍ່ຕ້ອງຖ້າ ບໍ່ຕ້ອງຖ້າ ເລີຍ ເອົາເລີຍຄັບ. ມາເດີ ມາເດີທຸກຄົນ ມາກິນເຂົ້ານຳກັນ. ມາ ມາ ກິນເຂົ້ານຳກັນ. ຂຶ້ນມາ ບ່າວເປືອກ ກິນເຂົ້ານຳກັນ. ມາ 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 ມາແລ້ວ ມາ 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 ເອົາ ນັ້ນນະ ກິນຜັກແລ້ວ ໄດ້ກິນຜັກແລ້ວ. ຜັກຕົ້ມນະ ໄດ້ມັນໄປຫາຜັກກູດເອົາ. ນີ້ເຫລອ? ນີ້ ມີ ມະຂາມ ໃບມະຂາມນຳ ໃສ່ ກິນດູ ອະລ່ອຍຄັບ. ເອົາ ໄປໃສ່ລູກ ເອົາ ບໍ່ຕ້ອງຫາ ເອົາ ເຮົາເປັນຄົນອິນດີ້ແບບນັ້ນລະ ເຮົາເອົາປາແດກມາຢູ່ ກັນປາແດກກໍຢູ່ໄດ້ແລ້ວ ລາວວ່າ. ເອົາແກຂຶ້ນຕອນນັ້ນ ຕົວເລັກຂຶ້ນສະພາບ ໜ້າໄປດີກວ່າ ຢາກມາ ຢາກມາດູແບບນີ້ມາ ກິນກໍໄດ້ນະ ຕອນໜ້ອຍ. ຫຼັງຈາກເຮົາກິນເຂົ້າແລ້ວ ເຮົາກໍຊິພາອ້າຍນ້ອງເຮົາມາແນະນຳໂຕກ່ອນ ເພື່ອໃຫ້ FC ໄດ້ຮູ້ຈັກ ເພາະວ່າ FC ກໍຫຼາຍຄົນຢູ່ຝັ່ງໄທຫັ້ນແຫຼະເນາະ ກໍເລີຍຢາກໃຫ້ເຂົາເຈົ້າແນະນຳກ່ອນ. ເອົາ ຄົນທຳອິດເລີຍ ທາງພຸ້ນກ່ອນເລີຍຄັບ. ເອົາທາງພຸ້ນ ເອົາ ລຸງແນະນຳກ່ອນ. ລຸງກອບ ລຸງກອບ. ມາແຕ່ໃສຄັບ? ມາຈາກກຸງເທບ. ມາຈາກກຸງເທບ. ແລະອາຍຸປັດຈຸບັນຈັກປີ? 61. 61 61 ປີເນາະ. ໂອເຄ ແລ້ວຕໍ່ໄປ ຜົມອຸ້ຍຄັບ ມາຈາກກຸງເທບ ແຕ່ບ້ານຢູ່ອຸບົນນີ້ລະ ຕິດຊ່ອງເມັກຄັບຜົມ. ໂດຍ ໂດຍ. ເອົາ ຜູ້ຕໍ່ໄປ. ຜົມບັງ ຢູ່ສຸລິນ ມາແຕ່ສຸລິນນີ້ລະ. ໂດຍ. ເອົາ ຜູ້ຕໍ່ໄປ. ເອົາລະວ່າຊື່ປູ ຄົນນະຄອນພະນົມ ເພາະວ່າມາແຕ່ກຸງເທບຫັ້ນລະ ພາ FC ທັງໝົດນີ້ມາທ່ຽວມາຫຼິ້ນມາຢາມ ມາເອົາເຄື່ອງມາແຈກນຳສ່ວນໜຶ່ງ ດຽວອັນເຄື່ອງນີ້ໃຫ້ເພິ່ນແຈກ. ໂດຍ ໂດຍ. ຫົວທີມ ປູເຮົາເປັນຫົວທີມ ພາມາເຫັນວິຖີຊີວິດ ວິຖີ ມື້ວານນີ້ຮີດຄອງປະເພນີອັນດີງາມນີ້ ມັກຢາກມາເບິ່ງ ເປັນຫົວໜ້າຜູ້ນຳທາງ ຜູ້ນຳທາງມາ ຜູ້ນັ້ນແລ່ນຫອບກະເປົາຂຶ້ນລົດຖ້າແລ້ວ ຢ້ານບໍ່ໄດ້ມາ ເດັກນ້ອຍ. ເອົາ ຜູ້ຕໍ່ໄປ. ຜົມຊື່ເໜງ ຢູ່ຈັງຫວັດນະຣາທິວາດ ມາເຖິງນີ້ເລີຍນະ ໄກມາກ ນະ ພາກໃຕ້ຂອງໄທນີ້ ຈາກມາເລເຫລອ? ຂຶ້ນເຄື່ອງມາສອງຕໍ່ ຂຶ້ນເຄື່ອງມາສອງຕໍ່. ທີ່ຈິງຄົນນີ້ມາຈາກນາລາ ແລ້ວກໍນັ່ງລົດມາອີກ ເນີ່ຍ ມາທີ່ນີ້ໂດຍສະເພາະເລີຍ. ໂອເຄ ມາເຖິງແລ້ວ ມາເພື່ອດູຊົນເຜົ່າ ວິຖີຊີວິດເຂົາ ໃຊ່ໄໝ ມາເຫັນຢ່າງນີ້ກໍໂອເຄລະ. ອາຫານແຊບບໍ່? ໂອ້ ແຊບບໍ່? ດູດິ ບໍ່ເຫຼືອ ແຊບບໍ່ ກິນບໍ່ເຫຼືອ ແຊບ ແຊບ. ໂອເຄຄັບ. ຄົນສຸດທ້າຍ. ຊື່ອຸດຄັບ ຢູ່ກຸງເທບເນາະ ແລ້ວກໍ ແຕ່ວ່າເກີດຢູ່ໂຄລາດ ເລີຍເວົ້າອີສານ ເວົ້າຫຍັງນຳກັນໄດ້ຢູ່ຄັບ. ມານີ້ກໍເລີຍ ຄັ້ງແລກຄັບທີ່ໄດ້ມາ ໝູ່ບ້ານຫຍັງເນາະ ໝູ່ບ້ານຄາເວີນ ຄາເວີນ ຖ້າມີໂອກາດຈະໄດ້ມາອີກຄັບ. ຂອບໃຈຫຼາຍໆ ໃຫ້ທີມງານຫຼາຍໆເດີ ທີ່ຕ້ອນຮັບ. ກໍຖືວ່າອ້າຍນ້ອງຂອງພວກເຮົາກໍໄດ້ມາແນະນຳໂຕໃຫ້ພີ່ໆ FC ໄດ້ຮູ້ຈັກ ແລ້ວກະຈຸດປະສົງທີ່ເຂົາເຈົ້າມານີ້ກໍເພື່ອຢາກມາຮຽນຮູ້ວິຖີຊີວິດຂອງຊົນນະບົດບ້ານເຮົາ ການໃຊ້ຊີວິດແບບບ້ານໆ ຢູ່ບ້ານນອກບ້ານນາ ໄດ້ເບິ່ງວັດທະນະທຳ ຮີດຄອງປະເພນີຂອງຊົນເຜົ່າກະຕູເຮົາ ແລ້ວກະນອກຈາກນັ້ນເຮົາກະຊິພາເຂົາເຈົ້າໄປນອນປ່າ ໄປໃຊ້ຊີວິດໃນປ່າ ຫຼືວ່າໄປຫາປູຫາປາຫັ້ນແຫຼະ ເວົ້າງ່າຍໆຊະ. ແມ່ນແຕ່ຄົນຕິດຕາມເບິ່ງໃນຄລິບຕໍ່ໄປ ເຮົາກໍຊິຖ່າຍອີກ ສ່ວນລົງໄປນອນປ່າ ແລ້ວເຮົາຊິພາອ້າຍນ້ອງຂອງເຮົານີ້ໄປນອນປ່າປະມານ 2 ມື້ 2 ມື້. ຕັດສິນໃຈກໍຢູ່ຕໍ່ 3-4 ມື້ ກັບໄປກໍບໍ່ໄດ້ເຮັດງານ ກັບໄປຫາງານໃໝ່ເລີຍ. ເຮົາກໍບໍ່ນຶກບໍ່ຝັນວ່າເຂົາຊິມາໄດ້ຈັ່ງໃດ ເພາະວ່າທາງການໄປການມາກໍລຳບາກສຸດໆ. ສ່ຳຊາກເຂົາຊິມາຮອດບ້ານເຮົານີ້ກໍຜ່ານຄວາມຍາກລຳບາກທີ່ສຸດເລີຍ ກໍຄືການເດີນທາງນີ້ແຫຼະມັນລຳບາກ. ແລ້ວກໍຈັ່ງໃດກໍຕ້ອງຂອບອົກຂອບໃຈເນາະ ບັນດາອ້າຍນ້ອງເຮົາທີ່ສະຫຼະເວລາມາຢ້ຽມມາເບິ່ງຢູ່ບ້ານເຮົາ ຫຼືວ່າມາແຈກເຄື່ອງຂອງຕ່າງໆໃຫ້ແກ່ໝູ່ບ້ານບ້ານເຮົາເນາະ ຖືວ່າເປັນນ້ຳຈິດນ້ຳໃຈທີ່ສວຍງາມ ເຮົາກໍຂອບໃຈຫຼາຍໆ. ມັນມີ FC ເຂົ້າມາຫາຢູ່ບໍ່? ກໍຜ່ານມາກໍມີແຕ່ພໍ່ຕ້ອງກັບແມ່ຜຶ້ງ ມາຄົນແລກເລີຍ. ເຂົາມາແຕ່ໃສ? ມາແຕ່ນະຄອນພະນົມ. ແມ່ຜຶ້ງ ມາໄກເດີເນາະ. ແມ່ຜຶ້ງ ເພິ່ນເປັນຫຍັງ ຢູທູບເບີຕິ? ບໍ່ແມ່ນ ເປັນນັກທ່ອງທ່ຽວເລີຍນະ. ແມ່ນ FC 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 ເພິ່ນກໍມາແຈກເຄື່ອງໃຫ້ໝູ່ບ້ານບ້ານເຮົາຄືກັນ. ດີໆໆ ຊົມເຊີຍ ຊົມເຊີຍ.